ܣܢܕܝ. Surprise me, yes. ܝܘ، ܬܪܝܢ، ܬܪܝܢ، ܗܐ، ܝܘ، ܐܦܬܐ. Yes. Bye bye. Yeah, see you. So, bye bye. ܒܪܟܬܐ ܡܡܐ. ܒܣܝܡܐ ܪܒܐ. ܬܪܝ ܫܬܝ ܠܝ، ܒܣܝܡܐ ܪܒܐ. ܢܝܣܢ، ܡܒܝܘܢܐ ܡܢ ܒܝܬܘܟ، ܢܘܫܘܟ ܚܝܝ. ܠܝܬ ܓܒܝܪܐ. ܣܪܩܝܘܣ، ܐܝܟ ܐܢܫܐ ܕܠܝܬ ܡܘܫܚܐ ܦܪܡܝ ܠܘܟ، ܗܕܟ ܐܘܦ ܐܢܐ ܠܝܬ ܡܘܫܚܐ ܒܪܬܐ ܦܪܡܝܐ ܠܝ. ܕܘܣ، ܚܕܟܡܐ ܙܚܡܬ ܝܠܗ، ܐܝܢܐ ܐܘܪܙܐ ܘܒܟܬܐ ܣܢܝܩܐ ܝܢܐ ܠܥܘܕܪܐ ܓܘ ܚܝܘܬܝܗܝ. ܕܘܣ ܣܪܩܝܘܣ، ܐܝܢܐ ܐܝܬ ܡܢܕܝ ܒܘܫ ܐܢܢܩܝܐ، ܝܠܗ ܦܪܡܝܬܐ. ܐܢ ܦܪܡܝܬܐ ܠܝܬܢ، ܚܘܒܐ ܠܝܬ. ܘܐܢ ܚܘܒܐ ܠܝܬܢ، ܚܕܘܬܐ ܛܠܝܩܬܐ ܝܠܗ. ܘܐܢ ܚܕܘܬܐ ܣܪܩܝܘܣ ܠܝܬ، ܓܘܪܐ ܩܡܘܕܝ ܝܠܗ؟ ܐܢܐ ܣܪܩܝܘܣ، ܩܨܬܝ ܝܪܝܟܬܐ ܝܠܗ ܘܕܪܕܝ ܪܒܐ ܝܢܐ. ܘܗܠ ܐܕܝܐ ܠܐ ܡܨܝ ܡܘܫܚܐ ܚܕ ܚܒܪܐ ܦܬܚܢ ܠܒܝ ܩܐ ܕܝܗ. ܘܒܚܫܒܢ ܐܢܬ ܗܘܬ ܗܘ ܐܢܫܐ ܕܡܨܢ ܦܬܚܢ ܠܒܝ ܩܐ ܕܝܗ ܘܦܪܡܝ ܠܝ. ܐܘܦ ܐܢܬ ܡܩܪܝ ܠܘܟ ܫܝܕܢܐ، ܚܙܝ ܬܪܝ ܫܝܕܢ̈ܐ ܒܟܪܫܐ 15. ܫܘܩܐ. ܐܢܫܐ ܚܕܝܐ ܘܐܘܢ ܓܘ ܢܘܪܐ. ܐܢ ܗܕܟܐ ܝܠܗ، ܐܝܬ ܠܝ ܚܕ ܚܝܠ. ܐܚܟܝ ܐܢ ܒܣܡܐ ܠܘܟ ܠܐ ܫܩܠܬ ܠܗ ܒܚܘܢܝ. ܝܕܥܬ ܡܘ ܒܥܝܬ ܐܡܪܬ. ܐܢ ܐܬܐ ܠܗ ܗܕܟܐ، ܐܘܦ ܐܢܐ ܣܢܝܩܢ ܚܕ ܚܒܪܐ. ܗܕܝܐ ܡܘܕܝ ܒܚܫܒܐ؟ ܟܣ ܐܚܘܢܝ ܗܘܝܐ ܝܢ ܚܘܠܡܐ ܕܠܐ ܩܕܪܐ. ܒܠܟܐ ܟܣܠܘܟ ܗܘ ܚܘܠܡܐ ܒܩܕܪܐ. ܠܐ ܣܪܩܝܘܣ، ܐܢܐ ܠܐ ܝܘܢ ܗܕܟܐ ܒܛܠܒܐ ܡܢܘܟ. ܐܢܐ ܒܥܝܢ ܗܘܬ ܚܕ ܐܚܘܢܐ ܘܚܕ ܚܒܪܐ ܩܐ ܕܝܝ. ܨܦܝܝ. ܐܢܐ ܪܙܝ ܝܘܢ ܘܠܐ ܝܘܢ ܒܚܫܒܐ ܦܫܡܢ ܒܚܒܪܘܬܝ. ܐܢ ܐܢܬ ܗܘܬ ܚܐܨܪ، ܕܐܙܠܚ ܟܣ ܐܚܘܢܘܟ ܡܝܩܪܐ ܓܠܘܟ ܘܟܬܒܐ ܕܐܬ ܠܐܟܐ. ܗܠ ܥܕܢܐ ܡܨܬ ܩܡ ܫܩܠܬ ܚܕ ܫܒܐ. ܢܝܣܢ، ܟܡܐ ܫܟܪ ܒܥܝܬ؟ ܚܕ ܫܟܪ ܒܥܝܢ. ܚܕ ܫܟܪ ܝܢ ܚܕ ܟܡܫܐ ܫܟܪ؟ ܠܐ، ܚܕ ܟܡܫܐ ܫܟܪ، ܠܐ ܚܕ ܫܟܪ. ܕܘܢ ܒܝܗ ܘܕܝ. ܐܕܝܐ ܡܬܚ ܟܣ ܒܪܝܬܐ ܕܫܡܟ. ܒܣ. ܓܪܬ.